ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ମୋର୍ ଆଜିର ବ୍ଲଗ୍ ଭିଡ଼ିଓ, ମିନି ବ୍ଲଗ୍ ଭିଡ଼ିଓକେ। ତ ଫ୍ରେଣ୍ଡସ୍, ଦେଖୁନ୍, ଇନ ମୁଇଁ ଅଫିସ୍ କାମ୍ ଧରିକରି ବସିଛେଁ। ଆଉ 2 ବଜେନୁ 6 ବାଜି ଗଲାନ, ଇହାଦେ ଟାଇମ୍ ହେଇଗଲାନ 6। ତ 2 ବଜେନୁ ମୁଇଁ ଧରିକରି ବସିଛେଁ, ମୋର୍ ଦିହି ବି ଭଲ୍ ନାଇଁନ। କାଁ କରବେ ଆରୁ, କାମ୍ ତ କରବାର୍ ପଡ଼ବା ଏକା। କାମ୍ ତ କାମ୍, ଅଫିସ୍ର କାମ୍, ଘରର୍ କାମ୍, ସବୁ କାମ୍ କରବାର୍ ପଡ଼ୁଛେ। ତ ମୁଇଁ ଭାବଲି ଆଜିର ଗୁଟେ ବ୍ଲଗ୍, ଆପଣମାନେ ଭାବୁଥିବେ ଯେ କୋ କାମ୍ କରବାଟା ବି ଦେଖଉଛେ ବୋଲିକରି। ବାକି ୟୁଟ୍ୟୁବ୍ରେ ଯେହେତୁ ମୁଇଁ ନୂଆ ୟୁଟ୍ୟୁବ୍ ଖୋଲିଛେଁ, ତ ନିହାତି ଗୁଟେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି ପଡ଼ବା। ତ ଆପଣମାନେ ପାଇଯିବେ ମୋର୍ 6ରୁ 7 ବଜେ ଭିତରେ ମୋର୍ ଭିଡ଼ିଓ ମାନେ ପାଇବେ, ସନ୍ଧ୍ୟାର 6ରୁ 7 ବଜେ ତକ୍। ତ ମୁଇଁ ଆଜିର ଇଟା ଦେଖେଇ ଦଉଛେଁ ଭିଡ଼ିଓଟା। ତ ସକାଲୁ 6 ବଜେ, ନାଇଁ, ସନ୍ଧ୍ୟାର 6 ବଜେନୁ 7 ବଜେ ଭିତରେ ମୋର୍ ଭିଡ଼ିଓଟା ପାଇପାରବେ। ଆଉ କଥାରେ ଅଛି, ଜଣେକର କାମୟାବୀର ପିଛେ ଜଣେକର ହାତ୍ ହେଲେ ଯାଇ ସେ କାମୟାବୀ ହେଇପାରସି। ତ ମୁଇଁ ଭାବୁଛେଁ ଆପଣମାନେ ମୋର୍ କାମୟାବୀର ପିଛେ ମତେ ଆପଣଙ୍କର ହାତ୍ ରହୁ, ସେଥିର୍ ଲାଗି ଆପଣଙ୍କର ସପୋର୍ଟ, ଆପଣଙ୍କର ଭଲ୍ ପାଇବାର୍ ମତେ ନିହାତି ଦରକାର। ଆଉ କାମ୍ ତ କାମ୍ ହଉଛେ ନ, ଘରର୍ କାମ୍ ବି ହଉଛେ, ବାହାରର୍ କାମ୍ ବି ହଉଛେ, ଅଫିସ୍ କାମ୍ ବି ହଉଛେ। ବାହାରର୍ କାମ୍ ମାନେ ଆମର୍ ଯେତେ ଆମର୍ ବଗିଚା କାମ୍ ମାନେ, ପନିପରିବା ବି ଜଗେଇଛୁଁ, ସେ କାମ୍ ମାନେ ବି କରବାର୍ ପଡ଼୍ସି। ଆଉ କାଣା, ଏତ୍କି ଆଜିର ମିନି ବ୍ଲଗ୍। ଆଉ ମୁଇଁ ଭାବୁଛେଁ ଆପଣମାନେ ନିହାତି ମତେ ସପୋର୍ଟ କରବେ। ଆଜିର ମିନି ବ୍ଲଗ୍କେ ମୁଇଁ ଇନ ରଖୁଛେଁ। ଆପଣ ଯଦି ଭଲ୍ ଲାଗ୍ବା ମୋର୍ ଭିଡ଼ିଓ ମାନେ, ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ତ ଲାଇକ୍, କମେଣ୍ଟ ଆଉ ଫ୍ୟାମିଲି ମାନଙ୍କର ସାଙ୍ଗେ ସେୟାର କରବେ, ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବେ। ଆଉ ମୋର୍ ଚ୍ୟାନେଲ୍କେ ଯଦି ଆପଣମାନେ ନୂଆ ଆସିଛନ୍ ବୋଇଲେ ସବସ୍କ୍ରାଇବ୍ କରବେ। ତ ନେକ୍ସଟ ଦେଖା ହେମା ଆଉ ଗୁଟେ ଭିଡ଼ିଓରେ। ବାଏ।